ହାଏ ଗାଇସ୍, ମୁଁ ମନୋଜ, welcome to my YouTube channel. Please like, share, comment, subscribe my YouTube channel. ତ ଦେଖନ୍ତୁ, ଏଠି ଭୋଜି ସେ ଖାଇକି ସରେଇ ଦେଇଛନ୍ତି। ତ କେମିତି କ'ଣ ରାନ୍ଧିଥିଲେ ଯେ, ତ ଏଠି ସମସ୍ତେ ସରେଇ ଦେଇକି ଖାଇସାରିଲେଣି। ତ ଚାଲନ୍ତୁ, ଭିଡ଼ିଓଟି ପ୍ରଥମରୁ ଦେଖିବା। ଚାଲ, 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 ଚାଲ। ଚାଲ, ଗୁଡ଼ି ତାକୁ ପିନ୍ଧେଇ ଦେଲୁ। ତ ସାର୍ଟ ପିନ୍ଧେଇ ଦେ। ବେଙ୍ଗ ଗୁଡ଼ି, ଏ ଗୁଡ଼ି ତ ସେଠି ସାର୍ଟ ପିନ୍ଧେଇ ଦେ, ସେଠି ବେଙ୍ଗ ନାହାନ୍ତି। ଏବେ ସେମାନେ ପାଣି କାଢ଼ିବେ କୂଅରୁ। ଗୁଡ଼ି, ଗୁଡ଼ି, ହଁ ରେ, ମାଛ ରେ। କଇଁଚ ପାଇଁ। ନାଣ୍ଡି ଏଠି ଅଛି, ପାଣି କାଢ଼ିବେ ଏଇନାକେ। ବେଙ୍ଗ ବି କାଢ଼ୁଛି, ଏଠି ଅଛି। ଦେଖୁଛି ଆଉ ସେମାନେ କାଢ଼ିବେ। ଗୋଟିଏ ବାଲ୍ଟି ନେଇକି ଆସିଛନ୍ତି, ତିନି ଜଣ ଯାକ ଗୋଟିଏ ବାଲ୍ଟି ଆଣିଥିଲେ। ହଉ, ଚାଲ, ପାଣି କାଢ଼ିଦିଅ। ଆଉ ନାଣ୍ଡି ଏବେ ପାଣି କାଢ଼ୁଥିଲା। ବେଙ୍ଗ, ସେଠି ଗୀତ ବାଜିଲା ବୋଲି ପଳେଇଲୁ ନା? ଏବେ ଏଲିନା ଆସିଛି, ଏଲିନା। ଏଲିନା, ଅନେଇ ଦେ। ତୁ ଅଛି ସାଙ୍ଗ? ତୁ ଅଛି ସାଙ୍ଗ ନୁହଁ? ଆମ ନାଣ୍ଡି ଏବେ ପାଣି କାଢ଼ି ଦେଇଛି। ପାଳି, ବେଙ୍ଗର ପାଳି ପଡ଼ିଲା ଆଉ। ସେ ଟେକିକି ନେଇକି ଯିବ ବୋଧେ। ଟେକି ନେବୁ? ନାଣ୍ଡି କାଢ଼ିଲା, ଏବେ ବେଙ୍ଗ ନେଇଗଲା। ଏବେ ତୁ ଯାଇଥାନ୍ତୁ? ହଉ, ଯିବୁ ତ ଆଉ। ଏବେ ସେମାନେ ପାଣି ଆଣିଛନ୍ତି ହେରି। ଆମ ପୁଅ ଏବେ ନୂଆ ଡ୍ରେସ୍ ପତ୍ର ପିନ୍ଧିଛି ପୁରା, ନୂଆ ଡ୍ରେସ୍ ପିନ୍ଧି ବାହାରି ବାହାରି ଭୋଜି କରିବା ବୋଲିକା। ଆମ ଗେଲି ଗାଧେଇ ନେଇ, ସେନେ ଗାଧେଇବ, ସାର୍ଟ ପିନ୍ଧିବ। ହଉ ଯା, ଓଳେଇ ଦିଅ, ସଫା ଦିଅ। ନା, ଏବେ ଖରା ହଉଛି, ଓଳେଇବ। ଚାଲ, ପାଣି ଏବେ ଆସିଲା ହେରି, ଭୋଜି କରିବ ଆଉ। ପାଣି ଏବେ ଆଣିନ୍ତି ହେରି। କଣ କହୁଛୁ? ତୁ ଗାଧେଇନୁ? ଗାଧେଇଲେ ସିନା। ଆଉ ଗାଧେଇବୁନି? ତୋତେ କିଏ ପିନ୍ଧେଇଲା? ଗୁଡି ଦେଇ। ଆମ ପୁଅ କଣ ଡ୍ୟାନ୍ସ କରୁଛି ବେ? ଆମ ଗେଲି ଏବେ ଗାଧେଇକି ଆସିଯାଇଛି। ଏଠି ଅଛି ବି ଡ୍ୟାନ୍ସ କରୁଛି। ଏଠି ଆମ ପୁଅ ପୁରା ତଳେ ପୁରା କି ଡ୍ୟାନ୍ସ। ଆଉ ଗେଲି ଏବେ ଗାଧେଇକି ଆସିଲେ ନୂଆ ଡ୍ରେସ୍ ପିନ୍ଧିବ ଆଉ ଭୋଜି ହବ ତ ନା? କଣ କରିବ? ଭୋଜି କରିବ? ଅଛି? ଭୋଜି କରିବ କିରେ? ହଉ। ଆମ ବେଙ୍ଗ ବି ଆସିଲା ଡ୍ୟାନ୍ସ କରିବା ପାଇଁ। ଆମ ପୁଅ ତ ଡ୍ୟାନ୍ସ କରୁଥିଲା। ପୁଅ କଲୁ। ଇ, ଇ, ଇ। ହଉ, ଆଗରୁ ଯିବା। ଆଉ ବେଙ୍ଗ ପୁରା ଡ୍ୟାନ୍ସ କରୁଛି। ଇ, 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 ଇ। ଝାଡ଼ା ନେଇକି ଦେ। ଚାଉଳ ଇଏ କରୁଛୁ, ଆଦେଇ କରୁଛୁ? ହଁ, କବାଟ ଦେଇଦେ। ଚାଉଳ ଆଦା କରିଦେଲେ ଭାତ ରାନ୍ଧିବ ନା? ଯାଅ, ଚାଉଳ ଭେଦେଇ ଦଉଛନ୍ତି ସମସ୍ତେ। ଭୋଜି କରି। ହଁ, ଏଇଟା ବଢ଼ିଆ ଦେଖାଯାଉଛି। ବଢ଼ିଆ ଡ୍ରେସଟା ପିନ୍ଧିଛ ଆମର। ଆଉ କି ବଢ଼ିଆ ଡ୍ରେସ୍ ପିନ୍ଧିଛ କହିଲି? ପିନ୍ଧିଛୁ ନା? ଏଇଟା ବେବି ଜିନ୍ସ। ହଁ, ବେବି ଜିନ୍ସ। ହଁ, ତାହେଲେ ପିନ୍ଧିଛି, ଆଉ ଯା, ଭୋଜି କରିବ। ଅଛି ଏବେ ଚାଉଳ ଭେଦେଇକି ଥୋଇ ଦେଇଛି, ଏତିକି ହେଲା ଚାଉଳ। ଆଉ କିଏ ଆଉ ଦେଇନାହାନ୍ତି? ଆଉ ନାଣ୍ଡି ଏଠି ଓଳାଉଛି। ଏଠି ଆମ ଗେଲି ପୁରା ନୂଆ ଡ୍ରେସ୍ ପିନ୍ଧିକି ବାହାରି ପଡ଼ିଲାଣି ପୁରା ଭୋଜି କରିବ ବୋଲି। ଗେଲି, ତୁ କରିଛୁ ଭୋଜି? ହଁ, ଆଉ ନେହା, ଆମ ନେହା ବି କରିଛି। ଜତି ତ ବସିଛି, ଚାଉଳ ଭେଦଉଥିଲା। ଏଠି ଆମ ଟୁଙ୍ଗୁରି ଆଉ ବେଙ୍ଗ ଖାଇ ଦଉଛନ୍ତି ଭାତ, ଆଉ ସେ ତା ସାନ ଭଉଣୀ ପୁରା ରାଗି ଯାଉଛି ପୁରା ଆଉ। ତୁ ଖାଇବୁନି? ତୁ ଭୋଜି କରିଛୁ ଆଉ ଖାଇବୁନି? ଏ, ଖାଇଦେଲା ରେ। ଟୁଙ୍ଗୁ। ଦେଇ ଦିଅନ୍ତୁ ତାକୁ ଟମାଟର। ଖାଇଦେଉ, ଖାଇଦେଉଛୁ? ଖାଇଦେଲା। ଭୋଜି ଖାଉ। ଏଠି ପୁରା ସଜବାଜ ହଉଛି, ନୂଆ ଡ୍ରେସ୍ ପିନ୍ଧୁଛି ବୋଲି ବେଙ୍ଗ ପୁରା ରାଗିଗଲାଣି ଆଉ। ବେଙ୍ଗ ରାଗି ଯାଉଛୁ? ବେଙ୍ଗ ପୁରା ନାଇଁ, ନିଜେ ଏନେ ମନା କଲା ଖାଇବାକୁ, କହୁଥିଲା ମୁଁ ଖାଇବିନି, ଦେଖିଲେ ନିଜେ ଚାଟି ପକେଇଲେ ଦେଖ। ଏ, ଦେଖ ଚାଟି ସାରିଲାଣି, ମିଛରେ କହୁଥିଲା ନା ଟୁଙ୍ଗୁରୁ, ତୋର ଖାଇ ଦଉଛି ନା? ଆଉ ଟୁଙ୍ଗୁ ହସି ଦଉଛି ପୁରା, ଆଉ ଟୁଙ୍ଗୁ ହସି। ଟୁଙ୍ଗୁ ପୁରା ହସି ଦଉଛି ଆଉ। କୋଉଠି ଅଛି କି ହସି? କଣ କହୁଛୁ? ବସିବି? କଣ ପାଇଁ ବସିବି? ମତେ ଖୁଆଇ ଦେବୁ ଭାତ? ଖୁଆଇଲି ଦେଖିଆ। ଖୁଆଇବୁନି ମତେ? ଆମ ନାଣ୍ଡି ଏବେ ଡେକ୍ଚି ନେଇକି ଯାଇଛି ହେରି ଭୋଜି କରିବ ବୋଲିକା। ଭାତ ବସେଇବେ। ତୁ ଭୋଜି ଭାତ ଖାଇବୁନି ବୋଧେ? ତୁ ତ ଭାତ ଖାଇସାରିଲୁଣୁ। ତୁ ଭୋଜି ଖାଇବୁ? ତୁ ତ ଭାତ ଖାଇସାରିଲୁଣୁ, ତୁ ଖାଇବୁନି। ଖାଇବୁନି, ତୁ ଭାତ ଖାଇଦେଇଛୁ ହେଲା। ଟୁଙ୍ଗୁ, ତୁ ଖାଇବୁନି ହେଲା? ଖାଇବୁ? ହଉ, ତୁ ଭାତ ଖାଇଦେ ହେଲା, ଭୋଜି ଭାତ। ଆମ ନାଣ୍ଡି ସେଠି ପିତି କଣ କରୁଛି, ଚାଲନ୍ତୁ ଦେଖିବା। ଚାଉଳ ଏବେ ବାଛି ସାରିଲେଣି। ଦେଖନ୍ତୁ, ଏଇଠି ଚାଉଳ ସିଏ ଇଏ କରୁଛି। ମିଶା ମିଶି ଚାଉଳ ହେଲେ ଦେଖି କେମିତି ଚାଉଳ ଦେ। ଭଲ ଚାଉଳ ଆଉ। ସିନା ବସେଇବେ। ଗେଲିର ନିହାର ଏଠି ଅନେଇକି ଅଛନ୍ତି। ଚିକେନ ଭାଜିଲେ। ଆମ ଗୁଡି ଏଠି ବୁଲୁଛି ଦେଖ, ଭୋଜି କରିବାକୁ କିଛି କାମ କରୁନି। ଚା। ତୁ ଆମ ଘରୁ ଚୋରେଇକି ଆଣିଛ ରେ। ଦୋକାନରୁ କିଣିକି ଆଣିଲୁ? ପିତିର ଆଉ ଗୁଡିର, ସେ ବଡ, ସେ ଦି ଜଣ ରାନ୍ଧା ରାନ୍ଧି କରିବେ। ଏଇଠି ରାନ୍ଧା ରାନ୍ଧି ହବ ଏଇ ଚୁଲିରେ। ଗେଲି ଏଠି ରାନ୍ଧା ରାନ୍ଧି କରୁଛି। ଯାଅ, ସନ୍ଧ୍ୟା। ଏ ଭଣଜା। ଆଉ ଭଣଜା, ଟିକୁ ଭଣଜା ଆସିଲା, ଟିକି ଭଣଜା। ବେଙ୍ଗ ଏଠି କଣ କରୁଛି? କଣ ହେଲା, କଣ ହେଲା ଲୋ, କଣ ହେଲା? ତ ଦେ ଯୋଡ଼ି ନେବୁ। ଦେଇ ଦିଅନ୍ତୁ ତାକୁ, ଦେଇ। ଆଣେ କର। ଭାତ ଦେଲୁ? ନେ, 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 ଯା, ନେ, ନେ। ନେ, ତ ଦଉନି। ନେ। ଚାଲ, ଭୋଜି ହବା, କୁଆଡ଼େ ଯାଉଛ? ଦୋକାନ ଯାଉଛ? ପଇସା ରଖିଛ? କିଏ ଦେଲା? ନେ, ତୁ ଯିବୁ? ନେହାକୁ ନିଅ। ଏପାଟେ ଯାଅ, ଏପାଟେ, ଆମ ଏପଟେ ଘର ପଟେ ଯାଅ। ଯାଅ ତମେ ତିନି ଜଣ ଯାକ। ସେ ତିନି ଜଣ ଯାକ ଚାଲୁ ଯାଆନ୍ତୁ ଦୋକାନ ଗଲେ। ଆମ ନାଣ୍ଡି ଏଠି ଧୁଆଧୁଇ କଲାଣି। ଏ ତ କିଛି କାମ କରୁନାହିଁ ଆଉ। ଯାଅ କାଠ ଫାଠ ନେଇକି ଆସ। ଅଛି ଏଠି କାଠ ପାଇଁ ଯିବ। ଆମ ଗୁଡି ଏଠି ଦେଖୁଛି, ଦେଖୁନ୍ତୁ, କାମ କରୁନି କିଛି, ଯାହେଲେ ଏଠି କାମ କରୁଛି। ଦେଖ। ଆଉ ନାଣ୍ଡି ଏଠି, ଗୁଡି ଏଠି ଛିଡ଼ା ହେଇଛି, ଦେଖନ୍ତୁ, ଖାଲି ଚୁଟି କାଟ ମାରୁଛି। ଏଠି କରିବା ପାଇଁ କାମ। ଦେଖ, ଆଗେ ବେଳା ହଉଛି। ଯାଅ, ଏଇଟା ଛୋଟ ଛୋଟ କର। ବେଙ୍ଗ ତ ଏଠି ଖାଲି ଡ୍ୟାନ୍ସ କରୁଛି ଆଉ। ଯା, ଫିଟେଇଲୁ କାଇଁ? ଯା, ଫିଟେଇବୁ, ଯା। ଯା, ଏଇ ବାଛୁରୀଟାରେ ଫିଟା। ଯାହା ଫିଟଉନୁ, ଗୁଡି ଫିଟେଇ ପାରୁନି, ଦେଖିବା, ସେ ଡରୁଛି। ଚାଲନ୍ତୁ ଫିଟେଇବା, ଫିଟେଇବା ଏଇନାକେ। ହେଁ? ନା, ଆଉ ଟିକେ ଫିଟେଇବା। ଏ ମାମା, ଗାଈ ମାରି କହୁଛି। ମାଲୋ। ଫିଟେଇ ଦେବା। ଚାଲନ୍ତୁ ଗାଈ ଫିଟେଇ ଦେବା, ଗୁଡି ଫିଟେଇ ପାରିଲାନି, ମୁଁ ଟିକେ ଫିଟେଇ ଦେବା। ଏବେ ଗାଈ ଫିଟେଇବା। ଓ, ଜମା ଫିଟେଇନି ତ, ଡର ଲାଗୁଛି ଟିକେ ଟିକେ। ଫାଷ୍ଟ ଟାଇମ୍ ଫିଟଉଛି, ଓ ମାଇ ଗଡ୍। ଏଇଟା ଫିଟେଇନି? ଏବେ ଗାଈଟା ଫିଟେଇ ଦେଲେ, ସେ ଏଇ ଗାଈଟା ଫିଟେଇ ଦେଲେ, ଆଉ ସେ ଗାଈଟା ରହିଲା। ଟନି ଏବେ ଆସିଯାଇଛି। ଏଠି ଆମର ଭୋଜି ହେବାକୁ ଷ୍ଟାର୍ଟ କରୁଛନ୍ତି। ଏପଟେ କେତେ ଲାଗି ଅଛି ଚାଉଳରେ ଲାଗିଛି, ସେ ତାର ବସେଇ ଦେଇଛି ଚୁଲି। ଟୁଙ୍ଗୁରି ସେ ଖାଇକି ଆସିଲେ, ପୁଣି ଆଉଥରେ ନାଣ୍ଡି ଯାଇ ଖାଉଛି ଭାତ ଏଠି। କାଇଁ କଣ ଖାଉଛୁ? ତୁ ତ ଖାଇକି ଆସିଲୁ। ହଉ ଯାଅ ଖାଉ ହେଲା। ଏଠି ଆମ ଅନି ଆସିଯାଇଛି। ଅନିକି ମିଶେଇ ନାହାନ୍ତି ବୋଲି ସେ ବହୁତ ମନ ଦୁଃଖ କରିଛି। ତାକୁ କହିନାହାନ୍ତି। ହଉ ଯା, ତା ମନ ଦୁଃଖ ହଉଛି, ତା ମିଶିନି। ସେ ବାବା ଏଇନେ ପଇସା ପଛରେ ଦେଉ। ହଉ, ମୁଁ ଯାଉଛି। କଣ ନେଇକି ଆଇଲୁ? ଘୁମର ଆଇଲୁ? ଆଉ ସେ ନେହାର ଆଉ ଗେଲିର କଣ ଆଇଲେ? ହଉ, ଯା, ଭୋଜି ଯିବା, ଆସ। ତୁ କଣ ପକେଇଲୁ? ମତେ ନ ଡାକିକି ପକେଇ ସାରିଲୁଣୁ। ଏବେ ଚାଉଳ ପକେଇବ ଏଠି। ଏବେ ଚାଉଳ ପକେଇଦେଲା। ଏମାନେ ଭୋଜି କରିଛନ୍ତି ସମସ୍ତେ ମିଶିକି, ଦେଖନ୍ତୁ। ଏଠି ତାର ରନ୍ଧାରନ୍ଧି କରୁଛି। ଏଠି ଚାଉଳ ପକେଇ ସାରିଲାଣି ତତଲା ପାଣିରେ। ଟୁଙ୍ଗୁ। କଣ ଆଣିଲୁ ଦୋକାନରୁ? ତୁ କଣ ଆଣିଲୁ? କଣ ଆଣିଲୁ ଦୋକାନରୁ? ଘୁମର? ଚିହ୍ନୁଛି? ତତେ ଦେଲେନି? ତତେ ଦେଲେନି? କଣ ପାଇଁ ତତେ ଦେଲେନି? କଣ ପାଇଁ ଦେଲେନି? ତୁ ଛୋଟ ପିଲାଟି ବା, ଖାଇବୁନି ନା? ତୁ ଭୋଜି ଭାତ ହେଲେ ଖାଇବୁ ହେଲା। ସେ ଡୁକି ଦବ? ତୁ ଡୁକି ଦବୁ, ତୁ ଖାଇବୁନି। ହେଲା? ତୁ ଛୋଟ ପିଲାଟି, ଡୁକି ଦବୁ। ମୋ ମାଇରେ ତୁ ଘୁମର ଖାଇବୁନି। ଘୁମର ଖାଇବୁନି। ନାଇଁ, ଘୁମର ତୁ ଖାନା। ହଉ, ଆ ଇଆଡ଼େ। ଏଠି ସେମାନେ ଷ୍ଟାର୍ଟ କରିସାରିଛନ୍ତି, ଭୋଜି ତ ଏବେ କରୁଛନ୍ତି। ସେଇ କଣ? ତୁ ଖାଉଛୁ ଘୁମର? ଆଉ ନେହାର ଗେଲିର ସିଆଡ଼େ କୁଆଡ଼େ ଗଲ? ଉଠିବି? ଆମ ବାପା ସେଠି ହଉଛି ଗାଈ ଇଏ କରୁଛନ୍ତି। ଆଉ ମୁଁ କାଲି ଫିଟେଇ ଦେଇଥିଲି, ଆଉ ନା ଗୁଡି ବି ଯାଇଥିଲା, କିନ୍ତୁ ଫିଟେଇ। କୁହ। ଯା, ପିତି ଏବେ ପିଆଜ କାଟାକାଟି କରିବ, ଏଇଠି କାଟୁଛି। ଏଠି ପିଆଜ ଫିଆଜ କାଟାକାଟି କରୁଛି। ଆମ ଗେଲି ଏଠି ନାଇଁ, ଏଠି ନେହାର ଗେଲି ଆସିଗଲେ, ଏପଟେ ଆମ ପୁଅ, ଆଉ ସେପଟେ ଟୁଙ୍ଗୁରିକି। ଟୁଙ୍ଗୁରି କୁଆଡ଼େ ଗଲା ବେ? ଅଛି ଏଠି। ଟୁଙ୍ଗୁରି ଏଠି ପହଞ୍ଚିଗଲାଣି। ସେଠି ପିଆଜ କାଟୁଛି, ଆମ ଗୁଡି ସେଠି ଛିଡ଼ା ହେଇଛି। ହଁ, କାଟିଦେଲେ କଣ ଦେଇକି କାଟିଦେବ। ଯୋଗାଡ଼ କରି ରଖ। ଏପଟେ ସମସ୍ତେ ପୁରା ଘୋଘା ପୁରା ଆଉ ପୁରା ଭୋଜି ପୁରା କରିବା ଆଉ। କଣ କହୁଛ ଅଛି? କରିଦିଅ ହେଲା, ଆମ ଗେଲି ଖାଲି ପାଟି ଚିଲାଉଛି ଆଉ। ଦେଖ କଣ ବଜାବ, ଏଇଥିରେ ସେମିତି କରୁନ, ଦେଖ ବଜେଇଦେଲେ କଣ ହବ? ଖାଲି ଦେଖ ଦେଖ ଅଛି। ପିଆଜ କାଟା କାଟି କରିଦେଇଛନ୍ତି, ଏପଟେ କାଟିଛି, ସେପଟେ କାଟିଛି। ଏପଟେ ଚୁଲିରେ ଭାତ ବସି ସାରିଛି, ଚାଉଳ ପକେଇ ଦେଇଛନ୍ତି, ଭାତ ହବ। ପିଆଜ କାଟି ଦେଇଛନ୍ତି ଆଉ ଗୋଟେ କାଟନ୍ତୁ। ଏଠି ଗେଲି, ନେହା ଆଉ ଆୟାନ ଦେଖୁଛନ୍ତି ବସିକି ଆଉ। ଏଠି ସ୍ପିଡ ସ୍ପିଡ କାଟୁଛି, ଗୁଡି ଆସ୍ତେ ଆସ୍ତେ କାଟୁଛି। ସେ କହୁଛି ଦାଢ଼ ନାହିଁ ବୋଲି କହୁଛି। ମୁଁ ଟିକେ ଏଠି ଆମ ନାଣ୍ଡିକି ଏମାନେ ଭାତ ଖୁଆଇ ଦଉନାହାନ୍ତି। ଆମ ନାଣ୍ଡି ଖାଉଥିଲା, ଏ ତିନି ଜଣ ଆସିକି ବସି ପଡ଼ିଲେଣି ଖାଉଛନ୍ତି ତା ସାଙ୍ଗରେ। ଭୋଜି କରିଛ ନା ଭାତ ଖାଇବାକୁ କହୁଛ? କବାଟ ଦେଇ ସାରିଲେଣି। ଆମ ଗେଲି ଏବେ ଆସିଯାଇଛି, ତିନି ଜଣ ଯାକ ଖାଉଛନ୍ତି। ହଉ ଖାଇଦିଅ ହେଲା। ଏଠି ତାଙ୍କର ଚାଲିଛି ପ୍ରସ୍ତୁତ, ସବୁ କାଟାକାଟି ଚାଲିଛି। ଗୋଟିଏ ଏବେ ଅଦା ଛଡ଼ାଉଛି, ଏଠି ରସୁଣ ଛଡ଼େଇ ଦିଅ। ଏଇ ତକ କାମ କରୁଛନ୍ତି ଆଉ। ଗୋଟି ଟମାଟର। ଗୋଟେ ଟମାଟର ପକେଇଲେ ଭଲ ଲାଗିବ। ଆଉ ଅଧିକ ଟମାଟର ପକେଇଲେ ଖଟା ହେଇଯିବ। ମୁଁ ତାହେଲେ ତମେ କାଟାକାଟି କରୁଛ ହେଲା। ଏଠି ଭାତ ସେମାନେ ଖାଉଛନ୍ତି ଆଉ। ପୁଅ ସବୁ ଭାତ ଖାଇଦେ ହେଲା ତା ସାଙ୍ଗରେ। ଆଉ ଚୁଙ୍ଗୁଡ଼ିଟା ହବନି? ଏ କଣ କରୁଛୁ? ହଉ ଖାଇଦେ ହେଲା। ଆଉ ଖାଇଲେ ମାଗିବ ହେଲା। ଆଇଛ। ତୁ ପୂଜା ଖାଇଦେଲୁ? ପୁଅ। ହଉ ଖାଇଦିଅ। ଛେଞ୍ଚା ଛେଞ୍ଚି ପ୍ରସ୍ତୁତ ହଉଛି, କିଛି ବି ଛେଞ୍ଚିବ। ରସୁଣ ବି ଛେଞ୍ଚୁଛି। এটা গুলো তো তেরো আমি দিয়ে দিয়েছি। କିଛି ବି ଛେଞ୍ଚିଲା। କିଛିଟା ଟମାଟର କାଟିଲା। କିଛି ଟମାଟର କାଟିକି ରଖିଦେବ ଏଇଠି ନା। ଗେଲି, ତୁ ଖାଇବୁ? ଆମ ଗେଲି ଭାତ ଖାଉନି ଆଉ, ଭୋଜି ଭାତ ଖାଇବ ବୋଲିକା ଆଉ ନା ଗେଲି? ଏ ତମର ସରି ନାଇଁ? ସରି ନାଇଁ? ସରିଛି? ଦେଖିଲୁ ଆମ ଇଏ ଚୁମୁଡ଼ିଟା ଉତାରି ଦଉଛି। ଏମାନେ କେହି ଦଉନାହାନ୍ତି। ଏଇ ଆମ ପୁଅ ବି ଦଉନି। ଏଇ ଆମ ଝିଅ ବି ଦଉନି। ଏ ଝିଅ ଆମେ ଦଉଛି ଦେଖିଲୁ। ଖାଇଦିଅ। ଆଉ ଯାଉନୁ ଖାଇଦବୁ। ହଉ ଖାଇଦିଅ, ଖାଇଦିଅ ହେଲା। ଏବେ ଆମ ନନା ଆଣିଛି ଅଛି। ଯା ଜାଣିବ। ଏ ଅଛି, ଆସ, ଦିଙ୍ଗର। ନିଅ, ନିଅ, ଥାଲ ନେଇଯାଅ। ଏଇଠି କଣ ଅଛି? ନନା ଏବେ ଆଣିଛି ଅଛି। ଗରମ ପାଣି କାଢ଼ି ସାରିଛି, ଏବେ ସେ ଛାଲ ପକେଇବ ସେଥିରେ। ନେଇକି ଆ। ଛାଲ ଟିକେ ବି ନେଇକି ଆସିବ। ସେଥିରେ ପକେଇବେ। ପକଉନୁ, କାଢ଼ି ପକା। ଏଠି ଆସିଛି। ଟୁଙ୍ଗୁ, ଇଏ କଣ ବେ? ଯା ତ ଦେବୁ ଯା। ତୁ ଆସ ଏଠି ଆ। ବେଙ୍ଗ ଆଖିରେ ଟିଙ୍କ ଲାଗିଯାଇଛି ଆଉ। ବେଙ୍ଗ ଟିକେ, ଟିକେ, ଟିକେ। ଏ ହଁ ରେ, ଆଖିରେ ଟିଙ୍କ ଲାଗିଯାଇଛି। ଲୋକ ଅଛି। ତୁ କିଛି ଛଡ଼େଇ ପାରିବୁନି ବା। ହଁ, ଅଛି, ଅଛି ରେ। ଅଛି, ଏବେ କାଢ଼ି ଦେଇଛି ଛାଲ ଗୁରା, ପକେଇବ ଗରମ ପାଣିରେ। ପକେଇ ଦେ, ସେ ଗରମ ପାଣି ପକଉନୁ। ହଁ, ପକଉ। ତୁ ଲାଗେ ନା ଗରମ ପାଣି। ସମସ୍ତେ ଯାକ ଆସିଯାଇଛନ୍ତି, ଛାଲ ଛଡ଼େଇବେ। ବୁଢ଼ୀ ବଗତ କରିଦେ, ହଁ, ଗରମ ପାଣି। ଏଠି ଛାଲ ଛଡ଼ା ହଉଛି ଏଠି। ଏଠି ଛଡ଼ା ହଉଛି, ଛାଲ ଛଡ଼େଇ ସାରିଲେଣି, ଛଡ଼ାଉଛନ୍ତି ଏବେ ଆଉ। ରାନ୍ଧିବା ଆଉ, ଛାଲ ଭୋଜି ଗୋଟେ କରିବା ଆଉ। ଏ, ଖାଇବ? ଛାଲ ତରକାରୀ? ପୁଅ ତୁ? ଏ ଟୁଙ୍ଗୁ। ଏବେ ଛଡ଼ାଉଛନ୍ତି ଏମାନେ, ବଡ଼ ପିଲା ଗୁରା ଛଡ଼ାଉଛନ୍ତି ଆଉ। ଗୁଡି କହିଲାଣି ସେ କାମ କରୁଛି ବୋଲିକା। ପିଟି ଏପଟେ ଛଡ଼େଇ ଦଉଛି, ପିଟି ଅଛି ସେଠି ଛଡ଼େଉଛି ଆଉ। ଗେଲି, ତାକୁ ଟେକ ନା। ପଡ଼ିବ। ତୁ ଯେଡ଼ିଟା ସେ ସେଡ଼ିଟା, ତୁ ତାକୁ ଟେକିବୁ ନା। ଏ ଯା, ଏଠି ବସେ। ସିଧା ଲାଗେ। ବାବା, ବାବା, ବାବା। ହଁ। କଣ? ଚଢ଼ିବାନୁ, ରହ, ବସେଇ ଦଉଛି, ରହ। ଆମ ଟୁଙ୍ଗୁରିକୁ ଟିକେ ବସେଇଦେବା। ବସିଲୁ? ବସି ପଡ଼େ, ସିଆଡ଼େ ଓହ୍ଲେଇବୁନି ହେଲା। ଛାଲ ଛଡ଼ାଉଛନ୍ତି, ମୋ ବୋଉ ଏବେ ଆସିଯାଇଛି, ମୋ ବଡ଼ ବୋଉ। ତାଙ୍କୁ ଦେଖିବା ପାଇଁକା। ଏଇଠି ଏବେ ଛଡ଼ାଉଛନ୍ତି। ମୋ ବଡ଼ ବୋଉ ପଇସା ଦେଇଛି ଆଉ ଦବନି, ଆସିବନି। ଆଖି ସେମିତି କରନା, ପୁଅ, କରନା ସେମିତି। ଛାଲ ଛଡ଼ାଉଛନ୍ତି ଆଉ, ଏଇଠି ଆମେ ଦେଖୁଛୁ। ନେହା, ନେହା, ତୁ କହିଲୁ, ଟୁଙ୍କୁ କହିଦଉଛି, ଦେଖିଲୁ। ଦେଖିଲୁ, ସେ କହିଦଉଛି। ଏ ଆମ ପୁଅ କହିପାରୁନି। ପୁଅ। ଆମର ଭଲ ପୁଅ ନୁହଁ। ଇଏ କହିପାରୁନି ଆଉ, କି ପୁଅ? ପୁଅ କି ତରକାରୀ ରେ? ଏ ପୁଅ। ଦେଖିଲୁ, ଟୁଙ୍କୁ କହିଦଉଛି। ଟୁଙ୍କୁ, ଇଆଡ଼େ ନା। ଏ ଯାଉ ଟୁଙ୍କୁ, ହଁ। ଖାଇବୁ? ଟୁଙ୍କୁ ଖାଇବୁ? ଭୋଜି ଖାଇ? ହଉ। ଏ ଆମ ପୁଅକୁ ଦିଆହବନି, ୟାକୁ ଦିଆହବନି, ଆୟାନକୁ ଦିଆହବନି। ଦିଆହବ ତୋତେ? ଏ ଛଡ଼ାଉଛନ୍ତି ଆଉ। ହଉ, ଦିଆହବ, ତୁ ଖାଇବୁ ହେଲା, ହେଁ? ହଉ, ଖାଇବୁ, ଖାଇବୁ। ଇଏ ଖାଇବ, ଇଏ ଖାଇବ, ଇଏ ଖାଇବ, ଇଏ ବି ଖାଇବ, ଇଏ ବି ଖାଇବ, ଇଏ ସମସ୍ତେ ଖାଇବ। ଆଉ ତୁ ବି ଖାଇବ। ଆଉ ଟୁଙ୍ଗୁ, ତୁ ଖାଇବୁ ଟି? ତତେ ଦିଆହବନି, ଦିଆହବନି। ହଁ, ଖାଇବୁ ତୁ? କଣ ଭୋଜି ହଉଛି କହିଲୁ? ହଉ, ତୁ କହିଲୁ? ମାଂସ ତରକାରୀ। ଛାଡିଲା ତରକାରୀ, ମାଂସ କରୁଛି। ଯା, ଇଏ ଛାଡ଼, ଛାଡ଼ି ଦିଅ ହେଲା। ସେମାନେ ଛାଡ଼ୁଛନ୍ତି, ଏବେ ଛାଡ଼। ମୁଣ୍ଡ କୁଣ୍ଡେଇ ଦଉଛି, ଦେଖ, ମୁଣ୍ଡ ଚୁଟି କମ୍ କମ୍ ଅଛି, କୁଣ୍ଡେଇ ଦଉଛି। ଆଉ ଟୁଙ୍ଗୁ ମୁଣ୍ଡ କୁଣ୍ଡେଇ ଦଉଛି। ଓ, ଟୁଙ୍ଗୁ। କୁଣ୍ଡେଇ ଦଉଛୁ? କୁଣ୍ଡେଇ ଦେଲା। ଏଠି ସେମାନେ ଛଡ଼ାଛଡ଼ି କରୁଛନ୍ତି, ଛାଡ଼ୁଛନ୍ତି। ଚାଲ, ଏଠି ଆମ ଟୁଙ୍ଗୁ ଏଠି ମୋ ମୁଣ୍ଡ କୁଣ୍ଡଉଛି, ଆମ ଟୁଙ୍ଗୁ। ଟୁଙ୍ଗୁ, ମୋ ମୁଣ୍ଡ କୁଣ୍ଡେଇ ଦଉଛୁ? ହେଁ? ଟୁଙ୍ଗୁ ମୋ ମୁଣ୍ଡ କୁଣ୍ଡେଇ ଦଉଛି। କୁଣ୍ଡେଇ ଦେଲା, ହଉ ଯା। ଦେଇଥିବ? ଦେଇଥିବ, ଆଉ କୁଣ୍ଡେଇବୁ? କୁଣ୍ଡାନୁ? ଏଇ ଆଗ ଆଡ଼େ କୁଣ୍ଡେଇନୁ, ଏଇ ଆଗ ଆଡ଼େ। ଇଏ, ଟୁଙ୍ଗୁର ମା ମୁଣ୍ଡ କୁଣ୍ଡେଇ ଦଉଛି ରେ। ନାଇଁ, ସେ ଖାଲି ସମସ୍ତଙ୍କର ମୁଣ୍ଡ ଯାଇ କୁଣ୍ଡଉଛି, ଏଠି ମୋର କୁଣ୍ଡେଇ ଗଲା, ଏଠି ଦେଖ, ଖାଲି ମୁଣ୍ଡ କୁଣ୍ଡେଇବାକୁ ବ୍ୟସ୍ତ। 45 ଟଙ୍କା, 4 5। ଯା, ଚାଲ। ଭାତ ଏଠି ଫୁଟିଲାଣି, ଚାଲ ଦେଖିବା ଭାତ। ହଁ, ଭାତ ଫୁଟିଲାଣି, ନାଣ୍ଡି ଏବେ ଦେଖିବ ଭାତ। ଦେଖେ, ହେଇଯାଇଥିବ। ପାଣି ଦିଅ ନା, ସେଟା ଅଧିକ ଇଏ ହବ। ନାଣ୍ଡି ଏବେ ଦେଖୁଛି ଭାତ। ଏଇଠି ସେମାନେ ସବୁ କରୁଛନ୍ତି, ଛାଡ଼ାଛାଡ଼ି କରୁଛନ୍ତି। ଆଉ ମୋ ବୋଉ ଦେଖୁଛି ଭାତ ତାଙ୍କର ହେଇଛି କି ନାହିଁ। ପିଆଜ ଟମାଟର କଟା ହେଇଗଲାଣି। ହଁ, କଟାକଟି କରିସାରିଲେଣି। ହଁ। ଆରେ, ତମେମାନେ ବସିଛ ଏଇଠି ନା, ଟୁଙ୍ଗୁ? ଆୟାନ। ଓ, ଆୟାନ। ଆଇରନ ଦେଖ, ଆମ ପଠି ଆଇଛୁ, ଦେଖ। ଓ, ଭାତ ହେଇନାହିଁ। ଯା, ନାଣ୍ଡି ଯିବ ଭାତ ଇଏ କରିବା ପାଇଁ, ଏ ତ ସାଲ ଛଡ଼ାଉଛନ୍ତି ଆଉ। ଅସିତା ମୁଣ୍ଡଟା ଛଡ଼େଇ ଦଉଛି ଯେ। ମୁଣ୍ଡ ଛଡ଼ାଉଛି ରେ। ପୁଅ, ଇଆଡ଼େ ନେଲି। ତୁ କଣ କରୁଛୁ?